ଅନ୍ଧାର ରାତି ହେଇଯାଏ, ଡର ଲାଗୁଛେ। ଅନ୍ଧାର ରାତିରେ ଡରୁଛୁ? ଆଗ ତିନି ଯୁଗଟା କେନ ଅଛେ, ଚାରଟା ଯୁଗ। ମାମୁଁ ଗୋ, ଗୁଟେ କଥା ଗୋ ପିଲା, କାଣା ଜାନିଛ? ସତ ନାଇଁ ନେଇ ଛାଡ଼। ହେଲେ ସେଇ ଆଜ୍ଞା ଆସିକରି ପଚରେଇଛନ୍, ଗୋଟିଏ ପ୍ରଶ୍ନ କରିଛନ୍। ହେଲେ କାଁ କର୍ମା ଗୋ ପିଲା, ପ୍ରଶ୍ନ ବି କରି ନାଇଁ ଜାନବାର୍। ସେ ଆଜ୍ଞା ଆସିକରି ତମର ତିନି ଯୁଗ ଅଛେ ବୋଲଛନ୍। ତିନି ଯୁଗ ନାଇଁ ଗୋ ପିଲା, ଚାରଟା ଯୁଗ ଅଛେ। ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି, ଚାରଟା ଯୁଗ ଇଟା କହେସନ୍। କେନ୍ ଯୁଗରେ କେନ୍ ଅବତାର ବୋଲିକରି ପଚରେଇଛନ୍। ଯେ ଇଟା ମୁଇଁ ପଛେ ବୁଝେଇ ଦେମି। ହେଲେ ମାମୁଁ ଗୋ, ଆମକୁ ଖାନ୍ ନେଇ ଛାଡ଼ ଗୋ ପିଲା। ତିନିଟା ନାଁରେ ତିନିଟା ଅକ୍ଷର, ତିନିଟା ଯୁଗର କଥା କହ। ତିନିଟା ପଚାରିଥିଲ କି ନି? ନାଇଁ, ନାଇଁ ଗୋ ଆଜ୍ଞା, ଚାରଟା ଅବତାର ନିଆ ହେଇଥିଲା। ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ପ୍ରଶ୍ନ ଭୁଲ ପଚରଉଛ ଆଜ୍ଞା। ସତ୍ୟ, ତ୍ରେତୟା, ଦ୍ୱାପର କହିଲେ ବି ହବ। ହେ, କଲି ଯୁଗକେ ଛାଡ଼ିଦେମି ତ, ଆର୍ ତିନିଟା କହେମି ତ। ଠିକ୍ ଅଛେ, ସତ୍ୟ, ତ୍ରେତୟା ଆର୍ ଦ୍ୱାପର ଯୁଗ କହି ଦଉଛେ ଖାଲି। ତିନିଟା ବୋଇଲେ କଲି ଯୁଗକେ ଛାଡ଼ି ଦଉଛେ। ଯେନ୍ତା ଦେବତାକେ ହେନ୍ତା ପୂଜାରୀ, ଆର୍ କାଁ କରବ? ନାଇଁ କାଁ? କାଣା ଚାରି ଯୁଗଟା କହି ଦଉଛେ ମୁଇଁ, ଶୁନ, ମନ ଧ୍ୟାନ ଦେଇ କରି ଶୁନ। ସତ୍ୟ, ତ୍ରେତୟା, ଦ୍ୱାପର, କଲି ଯୁଗ ଛାଡ଼ିଦେମି ବୋଇଲେ କହ କି କଲି ଯୁଗଟା ବି କହେମି? କହେମି ତ? କି ଛାଡ଼ିଦେମି? କହେମା। ଚାରି ଯୁଗର ନା କହେମି। କେନ୍ ଯୁଗରେ ମୋର କେନ୍ ଅବତାର, କାହାର ଗର୍ଭରୁ ମୁଇଁ ଜନ୍ମ, କେନ୍ ଜାଗାରେ ରହିଥିଲି, ଆର୍ କେନ୍ ଯୁଗରେ ମୁଇଁ କେନ୍ ନାଁ ପାଇଥିଲି, କହି ଦଉଛେ, ମନ ଧ୍ୟାନ ଦେଇ କରି ଶୁନ। ଆର୍ ଯୁଗେ ଯୁଗେ ଜନ୍ମ କଲି, ଆର୍ କୃଷ୍ଣ ସଙ୍ଗେ ବିହରିଲି। ମାମୁଁ ଗୋ, କହି ଦଉଛେ ଶୁନ। ଆର୍ ଯୁଗେ ଯୁଗେ ଜନ୍ମ କଲି, କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ କଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ରାଧା, ରାଧା ବୋଲି। ମାମୁଁ ଗୋ, ସର୍ବପ୍ରଥମରେ କେନ୍ ଯୁଗ ଆସବା? ସର୍ବପ୍ରଥମ ତ ସତ୍ୟ ଯୁଗ ଆସବା। ସତ୍ୟ ଯୁଗ ଆସବା। ନାଇଁ କାଁ? ଆର୍ ସେ ସତ୍ୟ ଯୁଗରେ ଜାଣ, ଆର୍ ମୁଇଁ ତ ଭୃଗୁ ଋଷି କୁଳ ଜନ୍ମ ଗୋ ମାମୁଁ, ଭୃଗୁ ଋଷି କୁଳ ଜନ୍ମ। ଆର୍ ଭୃଗୁ ବରୁଣକୁ ଦେଲେ। ଆର୍ ବରୁଣ ମତେ ପାଳିଲେ ଗୋ ପିଲା, ବରୁଣ ମତେ ପାଳିଲେ। ମାମୁଁ ଗୋ, ଇନା ଗୁଟେ କଥା ଗୋ ପିଲା, କାଣା ଜାନିଛ? ସେଇ ସତ୍ୟ ଯୁଗର କଥା ଇଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଭୃଗୁ ଋଷି କୁଳେ ଯେତେବେଳେ ଜନ୍ମ ହେଲି, ସେ ଆଜ୍ଞା ପ୍ରଶ୍ନ କରିଥିଲେ ଯେ ତମେ ତିନି ଯୁଗରେ, ତମର ତିନିଟା ଯୁଗରେ କେନ୍ କେନ୍ ଅବତାର ବୋଲିଥିଲେ। ତିନିଟା ଯୁଗ ନାଇଁ, ସେ ଚାରିଟା ଯୁଗ। ହେଲେ ସର୍ବପ୍ରଥମରେ ଆସୁଛେ ସତ୍ୟ ଯୁଗ। 4 ନମ୍ବରଟା ଜାନିଛ? କେନ୍ତା କାଁ? କହି ଦଉଛେ ଶୁନ। ସତ୍ୟ ଯୁଗରେ ମାମୁଁ ଭୃଗୁ ଋଷି କୁଳେ ଯେତେବେଳେ ଜନ୍ମ ହେଲି, ସେଇ ବରୁଣ ରାଜାଙ୍କୁ ସମର୍ପି ଦେଲି। ବରୁଣ ରାଜାଙ୍କୁ ଯେତେବେଳେ ଦେଲେ, ବରୁଣ ଘରେ ତ ରହିଲି, ହେଲେ ମୋର କେନ୍ ନାଁ ଥିଲା ଜାନିଛ ସତ୍ୟ ଯୁଗରେ? କହିଦେମି ତ। ଆର୍ ବରୁଣ ଘରେ ରଖିରି ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରଖିରି ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। ରାଧା ବଜି। ବେମାର ଧଇଲାନ ଏଟା। ଯେ ମାମୁଁ ଗୋ, ସତ୍ୟ ଯୁଗ ଗଲା। ତାର ପରେ କେନ୍ ଯୁଗ ଆସବା? ତାପରେ ଆଇବା ତ୍ରେତୟା। ତ୍ରେତୟା ଯୁଗ ଆସବା। ତ୍ରେତୟା ଯୁଗରେ କେନ୍ତା ହେଇଛେ ଜାନିଛ? ତ୍ରେତୟା ଯୁଗରେ ମୁଇଁ କାହାର ଗର୍ଭରୁ କିମ୍ବା କାହାର ଠାନୁ ଜନ୍ମ ନେଇଛେ। ଆର୍ ତ୍ରେତୟା ଯୁଗରେ ମୁଇଁ କେନ୍ ନାଁ ପାଇଥିଲି କହି ଦଉଛେ। ଆଚ୍ଛା। ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଗୋ ମାମୁଁ, ହେଲି ରାବଣ ନନ୍ଦିନୀ। କାଁ ହେଲା ପଲଉଛ? ଇଆଡ଼େ ଆସ ତ କହେମି, ଆସ। ମରିଗଲ ବୋଲେ କାଁ ହେଲା ଯେ? ମୁଇଁ କାଁ ହେଲା ଯେ? ଗିଲିମି କାଁ ତ? କିଏ ଅସୁରେନ୍? ମୁଇଁ ଅସୁରେନ୍ କେନ୍ତା କରି ହେଲି? ବା, ରାବଣ ନନ୍ଦିନୀ ବୋଲେ। ରାବଣର କନିଆ। ଓ, ତାର କନିଆକେ କାଁ ବୋଲୁ? କନିଆ ନାଇଁ, ସେ କନ୍ୟା। କନ୍ୟା ବୋଲନ୍ତେ ଯେ ଝିଅ। ହଁ, ଝିଅ, ଝିଅ। ଘିଅ ନାଇଁ, ସେ ଝିଅ। ହଁ ଗୋ ମାମୁଁ। ଅସୁରେନ୍ ନୁହେଁ ସେ। ଯେ କହିଦେମି ଆସ, ରାବଣ ଗୁଟେ ଅସୁର ବୋଲୁଛ, ଆର୍ ତାଙ୍କର ଝିଅ ଯେହେତୁ ତମେ ବି ଅସୁରେନ୍ ବୋଲିକରି କହୁଛ ତ, ହେନ୍ତା ନାଇଁ ସେ। ଖାଲା ପିଲା ଘରର ଝି କେନ୍ତା ହେବା? ତମେ ଶୁଖା ମୁଢ଼ି ଖାଉଛ, କିର୍ମି ହେଇକରି ଶୁଖି ଯାଉଛ। ମତେ ହେନ୍ତା ପ୍ରସାଦ ଟିକେ। ନେବ ଯେ ଗୁଟେ କଥା, ସେଇ ତ୍ରେତୟା ଯୁଗରେ ଗୋ ମାମୁଁ, ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି କିମ୍ବା ଦିଗ ଭ୍ରମଣ କରି ଯାଉଥିଲେ ଯେତେବେଳେ, ସେଇ ଟାଇମରେ କାହାକେ ନାଇଁ ମାନୁଥାଇ, ସମସ୍ତଙ୍କୁ ଅନ୍ୟାୟ ଅତ୍ୟାଚାର କରୁଥିଲେ। ହେନ୍ତା ସେଇ ଟାଇମରେ ସେ ଋଷିମୁନି ମାନଙ୍କର ଯଜ୍ଞକେ ଭଗ୍ନ କଲେ, ତାଙ୍କୁ ଅନ୍ୟାୟ ଅତ୍ୟାଚାର କରି କରି ପିଟି ମାରି କରି ତାଙ୍କ ରକ୍ତ କିମ୍ବା ବ୍ରହ୍ମଦାନ ମାଗିଥିଲେ। ସେଇ ବ୍ରହ୍ମଦାନ ମାଗଲା ବେଲେ ଆର୍ ରକ୍ତ ମାଗଲା ବେଲେ ଗୋ ମାମୁଁ, ସେଇ ଋଷିମୁନି ମାନେ ଅଭିଶାପ ଦେଇଥିଲେ, ରେ ରାବଣ, ଇ ରକ୍ତ ଆର୍ ବ୍ରହ୍ମ ଯେନ୍ ନଉଛୁ, ଇ ରକ୍ତ ଆର୍ ବ୍ରହ୍ମ ଯେନ୍ ନଉଛୁ, ତୋତେ କାଲ କରବା, ତୋତେ କାଲ କରବା। ଆର୍ ଇଥିରୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେବା। ଆଚ୍ଛା, ଆଚ୍ଛା। ଶିଶୁ କନ୍ୟା ଜନ୍ମ ହେଇକରି ତୋର ଲଙ୍କାର, ସ୍ୱର୍ଣ୍ଣ ଲଙ୍କା ତୋର ଧ୍ୱଂସ ହେବା, କିମ୍ବା ତୋର ବଂଶ ସର୍ବନାଶ ହେବା ତୋର ବଂଶ ବୋଲିକରି କହିଥିଲେ, ଅଭିଶାପ ଦେଇଥିଲେ। ହେଲେ ସେଇ ରକ୍ତ କିମ୍ବା ବ୍ରହ୍ମକେ ଆନିକରି ତାଙ୍କ ପୂଜାସ୍ଥଳୀରେ ରଖିଥିଲା ରାବଣ, ଦଶାନନ ରାବଣ। କେନେ ରଖିଥିଲେ? ତାଙ୍କର ପୂଜାସ୍ଥଳୀରେ ରଖିଥିଲେ। ତାଙ୍କର ଆମର ସମ୍ବଲପୁରୀ ଭାଷା ଥି କେନ୍ ଘରେ? ମହାପୁରୁ ଘରେ। ଆର୍ କାଁ ବୋଲମି ସମ୍ବଲପୁରୀ ଭାଷାରେ? ବୁଝି ପାରଲ ଇହାଦେ? ଯେତେବେଳେ ପୂଜାସ୍ଥଳୀରେ ଆନିକରି ରଖିଲେ, ମନ୍ଦୋଦରୀଙ୍କୁ କହିଥିଲେ ଯେ ଏଥିରେ ବିଷ ଅଛି, ବିଷକେ ନାଇଁ ଛୁଇଁବା ବୋଲିକରି କହିଥିଲେ। ହେଲେ ରାବଣଙ୍କର ଅନ୍ୟାୟ ଅତ୍ୟାଚାର ଯେତେବେଳେ ବେଶୀ ବଢ଼ି ବସଲା, ମନ୍ଦୋଦରୀ ଚିନ୍ତା କଲେ, ଯେତେ ତ ମନା କଲେ ମୋର ସ୍ୱାମୀ ନାଇଁ ମାନଲେ, ହେଲେ ଏଥିରେ ପରେ ବିଷ ଅଛି, ଇ ବିଷକେ ପିଇମି ଆର୍ ମୁଇଁ ମରମି କିମ୍ବା ପ୍ରାଣ ତ୍ୟାଗ କରମି ବୋଲିକରି ସେ ରକ୍ତ କିମ୍ବା ବ୍ରହ୍ମକେ ଯେତେବେଳେ ପିଇ ଦେଇଛନ୍, ଗର୍ଭବତୀ ହେଇଗଲେ ଲବନୀ। କାଁ ବଏଲ? ଗର୍ଭବତୀ ହେଇଗଲେ। ଏଟା ପିଇ କରି। ଏ ବହୁ, ମୁଇଁ ହେ ପୂଜା ଘରକେ ଡେଲି ଯାଉଥିଲି। ହଁ। ମୋର୍ ବାପା କେନ୍ ଦିନ ରିସ୍ମି ହେଲେ ମୁଇଁ ହେ ପୂଜା ଘରେ ଲୁକୁଥିଲି। ସତେ ରେ ବହୁ, ଆଲମା ଯଦି ଏଥିରେ ବିଷ ଅଛେ ବୋଲି ମୁଇଁ ଜାନିଥିତି, ମୁଇଁ ଗଲା ପିଇ ଯାଇଥିଲେ, ମୁଇଁ ଗଲା ଗର୍ଭବତୀ ହେଇଥିତି କାଁ ଗା? ଯେତେବେଳେ ଗର୍ଭବତୀ ହେଲେ, ଗୋଟିଏ ଶିଶୁ କନ୍ୟା ଜନ୍ମ ହେଲା। କେତେ କେଜି ହେଇଥିଲା? କଣା? କେତେ କେଜି ଥିଲା? କେତେ କେଜି ହେସି ନାଇଁ ଜାନି। 3 କେଜି କି ବେଶୀ, ସେ ବେଶୀ ଯଦି ଓଭର ହେଇଗଲା ବୋଲେ 3.5 କେଜି ହେସି। 6 କେଜି ଖଣ୍ଡେ କରି ଥିଲା। ହେଟା ବୁଝ ତ ଆଗରକୁ କହେବ। ହେନ୍ତା ନାଇଁ ସେ ଲବନୀ, ଯେତେବେଳେ ଗୋଟିଏ ଶିଶୁ କନ୍ୟା ଜନ୍ମ ହେଲା, ତାରପରେ ଫେର ରାବଣ ଯାଇଛନ୍ ପ୍ରାର୍ଥୀ କରି କିମ୍ବା ଦିଗ ଭ୍ରମଣ କରି। ଯେ ମନ୍ଦୋଦରୀ ଚିନ୍ତା କଲେ, ମୋର୍ ସ୍ୱାମୀ ତ ଘରେ ନାଇଁନ, ଆର୍ ମତେ ଗୋଟିଏ ଶିଶୁ କନ୍ୟା ଟିକେ ମୁଇଁ ତ ପ୍ରସବ କଲି ମୁଇଁ ତ, ଆର୍ ଲୁକେ କାଁ ବୋଲବେ? ହିନିସ୍ତା ଅପମାନରେ ପଡ଼ମି, ମୋର୍ ସ୍ୱାମୀ ବି ମତେ ଖରାପ ଭାବବେ ବୋଇଲେ, ଆର୍ ସେ ଶିଶୁ କନ୍ୟାକେ ଗୋଟିଏ ମଞ୍ଜୁଷା ତିଆରି କରି କରି ସେମାନେ ସମୁଦ୍ର କୂଳରେ ଉହଲେଇ ଦେଲେ। ଇଟା କେନ୍ଥିରେ ପ୍ରମାଣ ଅଛେ? ଇଟା ରାମାୟଣ ଗ୍ରନ୍ଥରେ ପ୍ରମାଣ ଅଛେ। ହେଲେ ଆର୍ ଗୁଟେ କଥା ଫେର୍ କାଣା ଜାନିଛ? ଆର୍ ଗୁଟେ କଥା ଲୋ ବନି। ସେଟା ତ ଉହୁଲେଇ ଦେଇଛନ୍ ସମୁଦ୍ର କୂଳରେ। ହେଲେ ମଞ୍ଜୁଷାଟେ ଫେର୍ ଗୁଟେ ତିଆରି କରିଛନ୍। ବ୍ରହ୍ମ ବୈବର୍ତ୍ତ ପୁରାଣର ଯେନ୍ଟା କି ପ୍ରମାଣ। ଆର୍ ତାହାକୁ ନେଇକରି ତୁପି ଦେଇଛନ୍ ଲୋ ବନି ଗୋଟିଏ ବଣରେ। ସେଇ ମିଥିଳା କୂଳର ଗୋଟିଏ ବଣ କିମ୍ବା ଜଙ୍ଗଲରେ ନେଇକରି ତୁପି ଦେଇଛନ୍। ଦିନେ ମରୁଡ଼ି ହେଲା ତାପରେ। ହଁ, ଯେତେବେଲେ ମଡି ହେଲା, ସମ୍ବଲପୁରୀ ଭାଷାରେ ଯେତେବେଲେ ମଡି ହେଲା, ଜନକ ରାଜା ନିଜେ ହଲ୍ ଧରବାର୍ ଲାଗି ଆସଲେ ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି। ଏ ବହୁ, ହେ ଜନକ ରାଜା ଦାଢ଼ି ଚୁଟି କାଟିଥିଲେ କି ଖଦିଆ ଖୁଚିଥିଲେ? ଏଟା ଜନକ ରାଜା ଘରକୁ ପଚରେଇ ଯିବ। ଦାଢ଼ି ଧରିଥିଲେ, କାଣା ଧରିଥିଲେ ଯେ? ଲୁଙ୍ଗି ମାରିଥିଲେ। କିଏ ଜାନିଛେ? ହେ ଲୁଙ୍ଗି ମରାଟା ମୁଇଁ ନାଇଁ ଦେଖି, ନ ନିଲେ। ଯେତେବେଲେ ହଲ୍ ଫାନ୍ଦବାର୍ ଲାଗି ଆସଲେ, ସେ ନଙ୍ଗଲ ଗାରେ ସୀତା ଦେବୀଙ୍କୁ ପାଇଥିଲେ ସେ ମଞ୍ଜୁଷାରେ, ଆର୍ ଯେତେବେଲେ ନେଲେ। ହଁ, ତାର୍ ପରେ ମାମୁଁ ଗୋ, ତମେ ଯେନ୍ କହୁଛ, ଆର୍ ଗୁଟେ କଥା ଇନେ ଅଛେ, କାଣା ଜାନିଛ? ଯେ ରାବଣର ଝି ଯଦି ସୀତା, କାଁ ହେଲା ଯେ ରାବଣ ଚୁରେଇ କରି ନେଲା ବୋଲିକରି କହେସନ୍? ଲୋଭ ଥିଲା ତାକୁ ଯେ ଉଦିଲିଆ ପଲେଇଥିଲେ। ନୁହେଁ ସେ ଲୋ ବନି। ଯେତେବେଲେ ରାବଣ ସୁର୍ ପାଇଗଲା, ସେ ତାର ଗୋଟିଏ ଗୋଟିଏ ମୁହୂର୍ତ୍ତରେ ସେ ଗୋଟିଏ ଗୋଟିଏ ରୂପ ଧରସି ଲୋ ବନି। ସବୁବେଲେ ଅସୁର ରୂପ ନାଇଁ ଧରେ। ଯେତେବେଲେ ଅଶ୍ୱମେଧ ଯଜ୍ଞ ଚାଲିଥିଲା, ସେହି ଟାଇମରେ ରାମଚନ୍ଦ୍ର ତାଙ୍କୁ ଡାକିଥିଲେ, ବ୍ରାହ୍ମଣ ରୂପରେ ଡାକିଥିଲେ ଯଜ୍ଞ କରବାର ଲାଗି। ସେଇ ଟାଇମରେ ତାଙ୍କର ବ୍ରାହ୍ମଣ ରୂପ ଥିଲା କିମ୍ବା ତାର ସତ୍ୟ ରୂପ ଥିଲା। ହେଲେ ଗୋଟିଏ ଗୋଟିଏ ମୁହୂର୍ତ୍ତରେ ଗୋଟିଏ ଗୋଟିଏ ରୂପ ଧରିଛି ସେଇ ରାବଣ। ନନିଲ। ମୁଇଁ ଗଲା ହେନ୍ତା ରୂପ ଧରମି ବୋଇଲେ ତମେ ଚିହ୍ନି ନାଇଁ ପାର। ତମେ ବନେ ରୂପ ଧରୁଛ। ତମରଟା ଖାଲି ଅନ୍ଧାରିଆ ରୂପ ହେବା, ଖାଲି କଲା ବିଟ ବିଟ ରୂପ ହେବା। ଯେ ନନିଲ, ଗୁଟେ କଥା କାଣା ଜାନିଛ? ଯେତେବେଲେ ଜାଣିଗଲେ ରାବଣ ଯେ 14 ବର୍ଷ ରାମଚନ୍ଦ୍ରଙ୍କୁ ବନବାସ ଯିବାର ଲାଗି ଆଦେଶ ଦିଆ ହେଇଛେ, ଆର୍ ସେଟା ଦେଇଛନ୍ କୈକେୟୀଙ୍କର ଲାଗି, ସେମାନେ ଦେଇଛନ୍, ଦଶରଥ ରାଜା ଆଦେଶ ଦେଇଛନ୍ ବଏଲେ। ଆର୍ ସେମାନେ ରାବଣ କିଛି ଖରାପ ଚିନ୍ତାରେ ସୀତା ଦେବୀଙ୍କୁ ଚୁରେଇ ନାଇଁ ନି। ଲୋକେ ଭାବସନ୍ ଯେ ରାବଣ ଅପହରଣ କରି କରି ନେଲା ବୋଲି କରି ସୀତାଙ୍କୁ। ନାଇଁ ସେ ହେନ୍ତା ନାଇଁ ସେ ଲୋ ବନି, ହେନ୍ତା ବି କହେସନ୍, ଖରାପ ଭାଷାରେ ବି କହେସନ୍, ଭାବସନ୍, ଖରାପ ଚିନ୍ତାଧାରାରେ କହେସନ୍। ହେଲେ 14 ବର୍ଷ ଯଦି ବନବାସ ଯିବେ ବୋଲେ ରାମଚନ୍ଦ୍ର, ଇଆଡ଼େ ଯାହା ବି ହଉ, ନନିଲୋ, ଦେବକୀ ଯେନ୍ତା ଜନ୍ମ କରିଥିଲେ କାହାକେ? କୃଷ୍ଣଙ୍କୁ। ଯଶୋଦା ଯେନ୍ତା ପାଳନ କରିଥିଲେ, ହେଲେ ବି ଯଶୋଦାଙ୍କର ମନ କେତେ ଆକୁଳ ବିକୁଳ ହେଇ ଯାଉଥିଲା। କୃଷ୍ଣ ଯେନ୍ତା ଟିକେ କେନେ କାଣା ହେଇଗଲେ, ସେଇ ଯଶୋଦାଙ୍କର ଛାତି ଫାଟି ଯାଉଥିଲା, ଇଆଡ଼େ ଖଣ ଖଣ ହେଇ ଯାଉଥିଲା। ହେନ୍ତା ଜନ୍ମ ନାଇଁ କଲେ ବି କାଁ ହେଲା, ରାବଣ ଯେହେତୁ ଆନି କରି ରଖିଥିଲେ, ସେମାନେ ଯେହେତୁ ସୁର ପାଇଲେ ଯେ ଏଥିରୁ ଗୋଟେ ଶିଶୁ କନ୍ୟା ଜନ୍ମ ହେଇଛେ ବୋଲି କରି। ସେନୁ ଲୋ ବନି କାଣା ହେଇଛେ ଜାନିଛ? ଯେ ଯାହା ହେଲେ ବି ମୋର୍ ଝି ବୋଲିକରି ଭାବମି ବୋଲିକରି ସେମାନେ ଭାବଲେ, ମୋର୍ ଝିଅ ବୋଲିକରି। ଆର୍ ଇ ଯଦି ବନବାସ ଫେର୍ 14 ବର୍ଷ ଯିବା ବୋଇଲେ ବହୁତ ଦୁଃଖ କଷ୍ଟରେ ରହବା ବୋଇଲେ, ଆର୍ ସୀତାଙ୍କୁ ନେଇକରି ରଖିଥିଲେ ତାଙ୍କର ସେହି ଜାଗାରେ ନେଇକରି ରଖିଥିଲେ। ଅଶୋକ ବନରେ ରଖିଥିଲେ। ହେଲେ ବିଭୀଷଣଙ୍କର ଲାଗି ତାଙ୍କର ବାସଗୃହକେ ନାଇଁ ନେଇ ପାରି, ଜାନିଛ କି? ହଁ, ବିଭୀଷଣ ଯେତେବେଲେ ଡରେଇ ଦେଲେ ଯେ ଇଟା ରାମଙ୍କର ପତ୍ନୀକେ ତୁଇ ହରଣ କରି କରି ଆନିଛୁ ଆର୍ ତୋର ପ୍ରାଣ ଯିବା ବୋଲିକରି ଯେତେବେଲେ ବୋଇଲେ, ରାବଣ ବି ଅଧା ଡରି ଯାଇଛନ୍, ସେଥିଲାଗି ତାର ଘରକେ ନାଇଁ ନେଇ ଆର୍ ସେମାନେ ରଖିଥିଲେ ଅଶୋକ ବନ ସେ ବୃକ୍ଷ ବାଟିକାରେ ରଖିଥିଲେ, ଜାନିଛ କି? ହଁ ଲୋ ନନି, ଆର୍ ମତେ ଅସୁରନ୍ ବୋଲିକରି କହୁଛ, ମୁଇଁ ପରେ ଗିଲମି, ମୁଇଁ ପରେ ରାବଣର ଝି। କେନ୍ତା ପ୍ରକାର ରାବଣର ଝି ଯେ ଇହାଦେ ବୁଝି ପାରଲ? ହେଲେ ଯେତେବେଲେ ଜନ୍ମ ହେଲେ ଲୋ ବନି ଗୋଟିଏ ଶିଶୁ କନ୍ୟା, ଇଟା ଦୁଇଟା ପୁରାଣରେ ପ୍ରମାଣ ଅଛି। ଗୋଟିଏ ହଉଛି ରାମାୟଣ କାଣ୍ଡରେ, ଆଉ ଗୋଟିଏ ହଉଛି ବ୍ରହ୍ମ ବୈବର୍ତ୍ତ ପୁରାଣରେ। ଗୁଟେ ଥି ସମୁଦ୍ରରେ ଉଭଲେଇ ଦେଇଛନ୍ ମଞ୍ଜୁଷାରେ, ଆର୍ ଗୁଟେ ଥି ନେଇକରି ତୁପି ଦେଇଛନ୍ ସେ ମିଥିଲ୍ୟା କୂଳରେ। ପତି, ପତି ବୋଇଲେ ହେମାନେ ଫେର୍ କାଣା ବୋଲସନ୍, ସ୍ୱାମୀ ବୁଝସନ୍ ଫେର୍ ହେମାନେ, ଜାନିଛ କି ନି? ପତି ବୋଇଲେ ହଁ, ହେଟା ତୁପି, ଆମର ସମ୍ବଲପୁରୀ ଭାଷାରେ ତୁପି ଦେଇଛନ୍ ବୋଲସନ୍। ପତି ଦେଇଛନ୍ ବୋଇଲେ ସାହିତ୍ୟିକ ଭାଷା ହେଟା। ନନିଲେ, ଯେତେବେଲେ ନେଇଛନ୍ ଆର୍ ତୁପି ଦେଇଛନ୍, ଜନକ ରାଜା ଆଇଲେ ଆର୍ ସେନୁ ପାଇଲେ ଆର୍ ନେଲେ, ମିଥିଲ୍ୟା କୂଳରେ ମୁଇଁ ରହେଲି, ହେଲେ ମୁଇଁ ତ୍ରେତୟା ଯୁଗରେ ମୋର କେନ୍ ନାଁ ପାଇଥିଲି ଜାନିଛ? ଆର୍ ସମୁଦ୍ରେ ଭସାଇ ଦେଲେ ଆର୍ ମୁଇଁ ତ ଲାଗିଲି ମିଥିଲ୍ୟା କୂଲେ ଲୋ ଭନି, ଲାଗିଲି ମିଥିଲ୍ୟା କୂଲେ। ଆର୍ ଜନକ ଘରେ ରଖିଲି, ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରଖିଲି, ନାମ ଦେଲେ ସୀତା ବୋଲି। ମୁଇଁ ରାଧିକା ଏ ମତେ ଡାକ ରାଧା, ରାଧା ବୋଲି। ନନୀ ଲୋ। କଲି ନା। ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ବି ପଳେଇ ଗଲା, ତାପରେ ଆସବା। କାଁ ଗୋ ମାମୁ? ତାପରେ ଆସବା ଦ୍ୱାପର ଯୁଗ ନାଇଁ। ଦ୍ୱିପହର ବୋଲୁଛନ୍? ଦ୍ୱିପହର ନାଇଁ ସେ ଗୋ ମାମୁ। ତାପରେ ଆସବା ଦ୍ୱାପର ଯୁଗ ନାଇଁ କା? ଦ୍ୱାପର ଯୁଗରେ କେନ୍ତା ହେଇଛେ ଜାନିଛ? ନାଇଁ କହନ, ନାଇଁ କହେନ ଗୋ, ମତେ କାନ୍ଦି ଲାଗିଯିବା ଇହାଦେ। ଏ ବାବୁ, ଦମ୍ ଧର, ଦମ୍ ଧର, ନାଇଁ କାନ୍ଦ। ଧର୍ମି ଆର୍ କାଣା ଦମ୍ ଧର୍ମି ଲୋ ବନି, ମତେ ବାନ୍ଧି ଆଉଛେ ପୁରା, ଜାନିଛ କି ନି? ହଁ। ମାମୁକୁ କହ ତନେ କାଣା କାଣା ଆନି ଦେବେ ନାଇଁ ଯେ। କେନ୍ତା ନାଇଁ ସେ? ଦେଖ, ସତ୍ୟ ଯୁଗରେ ମୁଇଁ ଯେତେବେଲେ ଭୃଗୁ ଋଷି କୁଲେ ଜନ୍ମ କଲି, ସେଇ ବରୁଣ ରାଜାଙ୍କୁ ଦେଇଦେଲେ, ସେଟା ମତେ ଅଲଗା କରିଦେଲେ। କିଏ କାହାର ଛୁଆକେ ଜନମ କରି କରି କାହାକେ ଦେସି କାଁ? ହେଲେ ମତେ କାଁ କରବ, ସେ ବରୁଣ ରାଜାଙ୍କୁ ଦେଇଦେଲେ। ତ୍ରେତୟା ଯୁଗରେ ଯେତେବେଲେ ସେଇ ରାବଣ ଯେତେବେଲେ ଆନିଥିଲେ ରକ୍ତ କିମ୍ବା ବ୍ରହ୍ମ ସେତୁରୁ ଯେତେବେଲେ ଜନ୍ମ ହେଲି, ସେମାନେ ନେଲେ ଆର୍ ସମୁଦ୍ରରେ ଭସେଇ ଦେଲେ, କିମ୍ବା ଆର୍ ଗୁଟେ ମଞ୍ଜୁଷାଟେ ବି ତିଆରି କରି କରି ମିଥିଲିଆ କୂଳରେ ନେଇକରି ତୁପି ବି ଦେଲେ। ସେଟା ଦୁଃଖ ପାଇଲ। ସେଟା ବି ଦୁଃଖ ପାଇଲେ, ମତେ ପର କରିଦେଲେ ସବୁବେଲେ, ଜାନିଛ କି ନି? ହଁ, ଆର୍ ଦ୍ୱାପର ଯୁଗରେ ବେଶୀ ଦୁଃଖ ପାଇଛେ, କେନ୍ତା ପ୍ରକାର ଜାନିଛ? ଦ୍ୱାପର ଯୁଗରେ ଆମେ 12ଟା କନ୍ୟା ଜନ୍ମ ହେଇଥିଲୁ, ମାନେ 12ଟା ଝିଅ ଜନ୍ମ ହେଇଥିଲୁ। ତଥାସ୍ତୁ, ହାତ ଗୁଡ଼ା ଟିକେ ଠିକ୍ ଠିକ୍ ହେଇ ଛିଡ଼ି ଗୋ। 12ଟା, ହଁ। ମାମା, ପାପା, ବାପା, ମା ବଲବ। ଯେତେବେଲେ, ହଁ, ଯେ 12ଟା କନ୍ୟା ଯେତେବେଲେ ଜନ୍ମ ହେଲୁ, 11ଟାକେ ତ ମୋର୍ ମା ବୁଆ ବିହା କରି କରି ପଠେଇ ଦେଲେ। ହେଲେ 12 ନମ୍ବର ମୁଇଁ ଗୋ ମାମୁ, ମୋର୍ ନାଁ ଥିଲା କାନ୍ତା। କେନ୍ତା ନାଇଁ ସେ କାନ୍ତା। ସବକର୍ନୁ ମୁଇଁ ସାନ୍। ତାର୍ ପରେ ମତେ କେନ୍ତା କଲେ ଜାନିଛ, ମୁଇଁ ଟିକେ ଅସୁନ୍ଦରୀ ଥିଲି ବୋଲ ତ ମତେ ମୋର୍ ମା ବୁଆ ଭାବଲେ, 11ଟା ବିହା କଲୁ ନ, ଇ ଟିକେ ଅସୁନ୍ଦରୀ ଅଛେ, ଇତାକେ ଜହ ଧନ ସମ୍ପତ୍ତି ଯୌତୁକ ଦିଆ ପଡବା ବୋଇଲେ, ଗାଡ଼ି ମଟର ବି ଦିଆ ପଡବା ବୋଇଲେ, ଜାନିଛ କି ନି? ହଁ କେ ମାମୁ, ବହୁତ ଦୋଷ କଟିଆ ଯେ, କାଲି ଟଟର ଦିଶିକିରି ମାମୁ ଗଟେରି ହେ, ନାଇଁ କହନ। ହଏ, ହଏ। କିଛି ନାଇଁ ସେ ମାମୁ ଗୋ। ତାର୍ ପରେ ଗୋ ମାମୁ, ଇତାକେ ଜହ ଧନ ସମ୍ପତ୍ତି ଗାଡ଼ି ମଟର ଦିଆ ପଡବା ବୋଇଲେ, ଜାନିଛ କି ନି? ଏବେ ପିଲାମାନେ ଚାର ଚକିଆ ଦେଲେ ବି ନାଇଁ ନେବା। କାଁ ଗାଡ଼ି ନଉଛ? ସେ ଜାନି ନା। ବୁତ୍, ବୁତ୍, ବୁତ୍ କରସି ଏଟା କାଁ? ଆଚ୍ଛା, ବୁଲେଟ ବୋଲତୁ। ଏ, ବୁଲେଟ, ବୁଲେଟ। ବୁଲେଟ ନାଇଁ ସେ ବୁଲେଟ ଗାଡ଼ି। ବୁଲେଟ। ହଁ, ହେ ଗାଡ଼ି ଦିଆ ପଡବା ବୋଇଲେ, ଆର୍ ମତେ କେନ୍ତା କଲେ ଜାନିଛ? ଫେର୍ ସେ ମଞ୍ଜୁଷାଟେ ତିଆରି କଲେ, ଆର୍ ମତେ ଭରି କରି ସେ ମାମୁକୁ ସେ ଯମୁନା କୂଲରେ ମତେ ମେଲି ଦେଲେ। ହଁ ଗୋ ମାମୁ, ହେନ୍ତା କଲି। ହେଲେ ମୋର୍ ବାପା ମା କିଏ ଥିଲେ ଦ୍ୱାପର ଯୁଗରେ ଜାନିଛ? ଆର୍ ଦ୍ୱାପରେ ସୁପକ ପିତା। ଆର୍ ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା ଗୋ ମାମୁ, ସୁପ୍ରଭା ଗର୍ଭୁ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ବନରେ ଲାଗିଲି ଗୋ ପିଲା, ପଦ୍ମ ବନରେ ଲାଗିଲି। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ମାମୁ ଗୋ, ହେଲା କାଁ ଗୋ? ସତ୍ୟ ଗଲା, ତ୍ରେତୟା ଗଲା। ଏ ନାନୀ, ଇଆଡ଼େ ଶୁନ ଲୋ ବନି, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ବି ଗଲା, ବୋଲେ ଇହାଦେ ହେଲା। ନାଇଁ ହେଇ, ମତେ ନାଇଁ ହେଇ। କେନ୍ତା ନାଇଁ ହେଇ? କେନ୍ତା? ତାପରେ କାଣା ସେ ଗୋ? କଲି, କଲି, କଲି ଗୋ। ମାମୁଁ ଗୋ, ସେଇ ନରେଶ ଏବଂ ନୀଲୁ, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦେ କବାର। ସେଇ ଭଗବାନ ତାଙ୍କୁ ସର୍ବେ ସୁଖରେ ରଖିଥାନ୍ ବୋଲେ ଆନନ୍ଦେ କବାର। ଆଉରି ବାରେ, ତାପରେ କଳି ଯୁଗ ଆସବା ନାଇଁ କାଁ? ସତ୍ୟ, ତ୍ରେତୟା, ଦ୍ୱାପର ଯୁଗ ଗଲା, ତିନଟା ଯୁଗ ଗଲା। 4 ନମ୍ବରରେ ଆସବା କଳି ଯୁଗ। ନାଇଁ କାଁ? ଆର୍ ଭୀମ ଭୋଇ କଳି ଯୁଗେ ଆର୍ ମୋର ତ ଜନ୍ମ ଜଟେ ସିଂହାନ ରେ ଗୋ ପିଲା, ଜନ୍ମ ଜଟେ ସିଂହାନ ରେ। ଆର୍ ଜନ୍ମ କେବି ଆଉ ଥରେ। ନା ଗୋ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ପିଲା, ନେପାଳ ମଠ ମଧ୍ୟରେ। ଆର୍ ବଂଶ ମୁଁ କରିବି କଳିଲେ କେ ବିପିନ ଖାଲି ଭାଲି। ଆର୍ ଧ୍ୱଂସ ମୁଁ କରିବି କଳିଲେ କେ ବିପିନ ଖାଲି ଭାଲି। ମୁଇଁ ରାଧିକା ଏ ମତେ ଡାକ ରାଧା, ରାଧା ବୋଲି। ନନି ଲୋ, ଇହାଦେ ହେଲା କାଁ? ଯ ମାମୁଁ ଘରକୁ ପଚରିକରି ଆଏ ବଜାଉଲୁ। ମାମୁଁ ଗୋ, ପିଲା ଗୋ, ତମେ କେନ୍ତା ପାର୍କେ ପାର୍, ପାର୍କେ ପାର୍ ସବୁ ପଚରାଉଛ ଯେ କହିଦେଲ। ହେଲେ ଆମକୁ ନାଇଁ ଛାଡ, ସମିଆ ଗଲା ଗୋ ପିଲା।